ပြည်သူပြည်သားရော အားလုံး သာလီစွာ မွတ်ထားပါရှိပါ။ ကျွန်တော်ရော Arakan Princess Media ၏ မိုးတစ်ပတ်သတင်း အစီအစဉ်ကနေ ပြန်လို့ ကြိုဆိုလိုက်ပါရေ။ ယနေ့ ရခိုင်သက္ကရာဇ် 1388 ခုနှစ်၊ ဝါဆိုလဆန်း 3 ရက်၊ ခရစ်နှစ် 2025 ခုနှစ်၊ ဇွန် 28 ရက် သောကြာနေ့ မိုးတစ်ပတ်သတင်း အစီအစဉ်ကို ကျွန်တော် တညာဦးနဲ့အတူ အကျွန်တော် မြတ်လီပြေက တင်ဆက်ပီလွာ် ပူဇော်ပါ။ ဟုတ်ပါယင် မမြတ်လီပြေ၊ အေနေ့ မိုးတစ်ပတ် နားထောင်ကြရဖို့ ပြည်တွင်းသတင်းတိက စစ်ကောင်စီ ထောက်ထားခရေမိုင်း ပေါက်ကွဲမှုဖြစ်လို့ တောင်ကုတ်မြို့ခံ တစ်ယောက် ပြင်းထန်ဒဏ်ရာရလာပါရေ။ ဖားကန့်ရောက် ရခိုင် ရွှေ့ပြောင်း အလုပ်သမား ရာချီ စားဝတ်နေရေး အခက်ကြုံနေ ဆိုရေ သတင်းရောပါ။ ယ သတင်းအပြင် စစ်ကောင်စီ ထောက်ထားရေ မိုင်းကို နင်းမိပြီးကေ ကျောက်ဖြူဒေသခံ အမျိုးသမီးတစ်ယောက် ခြေတစ်ဖက် ပြတ်ထွား ဆိုရေ သတင်းရော ဖြစ်ပါရေ။ မမြတ်လီပြေဘက်ကို ရောက်ဟုနေရေ သတင်းတိကိုလည်း တစ်ခေါက်လောက် ပြောပြပီပါမနော်။ ဟုတ်ပါရေ ကိုတညာဦး။ အကျွန်မသို့ ရောက်ဟုနေရေ ပြည်ပသတင်းတိကတော့ခါ နောင်ချိုမြို့ကို စစ်ကောင်စီတပ်က ဟောင်ဝှစ်ဇာ လက်နက်ကြီး 12 လုံး ပစ်ခတ်လို့ ပြည်သူတစ်ယောက် ဒဏ်ရာရလာပါရေ။ ကျောက်ကြီးမြို့နယ်အတွင်းဟိ စစ်ကောင်စီတပ်ရို့ကို တော်လှန်ရေးပူးပေါင်းတပ်ရို့ တိုက်ခိုက်လို့ စစ်ကောင်စီတပ်ဖွဲ့ဝင် ခုနစ် ယောက် သေဆုံးပြီးကေ 22 ယောက်ကို အရှင် ဖမ်းမိခပါရေ။ ပါကစ္စတန်နိုင်ငံမှာ ယာဉ်မတော်တဆမှုဖြစ်ပွားလို့ လေး ယောက် သေဆုံးပြီးကေ 20 နီးပါး ဒဏ်ရာရ သတင်းနဲ့ အရမ်း စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီလွာ်ဖို့ ဟိပါရေ။ အရင်ဦးဆုံး အနေနဲ့ အကိုဘက်သို့ ရောက်ဟုနေရေ သတင်းတိကို တစ်ခေါက်လောက် ပြောပြပီပါပလား။ စစ်ကောင်စီ ထောက်ထားခရေ မိုင်း ပေါက်ကွဲမှုဖြစ်လို့ တောင်ကုတ်မြို့ခံ တစ်ယောက် ပြင်းထန်ဒဏ်ရာရလာပါရေ။ တောင်ကုတ်မြို့မှာ ဇွန် 28 ရက်နေ့ နေ့ခင်းပိုင်းက အရောင်ဖားဆိုင် စစ်ကောင်စီတပ် ထောက်ထားခရေ မိုင်းတစ်လုံး ပေါက်ကွဲမှုဖြစ်လို့ အမျိုးသားတစ်ယောက် ပြင်းထန်ဒဏ်ရာရလာရေလို့ မြို့ခံတိက ပြောပါရေ။ ပြင်းထန်ဒဏ်ရာရလာရေ လူစွာ တောင်ကုတ်မြို့ သိမ်တော်ရပ်ကွက် အောင်ချမ်းသာတိုက်လမ်းက ဦးသိန်းဝင်း 45 နှစ် ဖြစ်ပါရေ။ ဇွန် 28 ရက်နေ့ နေ့ခင်း 2 နာရီခွဲ အချိန်လောက်မှာ ဦးသိန်းဝင်းစွာ ပန်းတောင်းတောင်ကုတ်လမ်းမကြီး ဘိုးဘွားရိပ်သာဟိ တင်းမ အနားတစ်ဝိုက်မှာ ကမ်းသား ပေါက်နေစေ့ မိုင်းတစ်လုံးကို ပေါက်တူးနဲ့ မတော်တဆ ပေါက်မိရာကနေ ပေါက်ကွဲမှုဖြစ်ပွားခရေလို့ မြို့ခံတစ်ယောက်က Arakan Princess Media ကို ပြောပါရေ။ ယ မိုင်း ပေါက်ကွဲမှုကြောင့် ဦးသိန်းဝင်း ၏ ဘယ်ဖက်ပခုံး၊ လက်ဖောင်း၊ ညာဖက်ရင်အုံ၊ ညာဖက်လက်မ၊ ညာဖက်မျက်ခုံးနဲ့ ညာဖက်ပါးရို့မှာ ပြင်းထန်ဒဏ်ရာရလာရေလို့ ဆိုပါရေ။ လက်ဟိမှာ ဦးသိန်းဝင်းစွာ ယ ဒဏ်ရာတိနဲ့ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ အရတစ်ပုဒ်က ဖားကန့်ရောက် ရခိုင် ရွှေ့ပြောင်း အလုပ်သမား ရာချီ စားဝတ်နေရေး အခက်ကြုံနေရေ သတင်းပါ။ ကချင်ပြည် ဖားကန့်မြို့နယ်မှာ လာရောက် အလုပ်လုပ်ကိုင်နေကတ်တေ ရခိုင်က ရွှေ့ပြောင်း အလုပ်သမား ရာချီစွာ လက်ဟိ တိုက်ပွဲတိကြောင့် စစ်ဘေးရှောင်နေကြရရေအတွက် စားဝတ်နေရေး အခက်ကြုံနေရရေလို့ ဒေသခံတိက ပြောပါရေ။ ဖားကန့်မြို့နယ်မှာ ဒေကို ရက်ပတ်တိအတွင်း အကြမ်းဖက် စစ်ကောင်စီနဲ့ KIA၊ PDF တော်လှန်ရေး ပူးပေါင်းတပ်ရို့ အကြား တိုက်ပွဲတိ အပြင်းအထန် ဖြစ်ပွားနေရေအတွက် ကချင်ဒေသခံတိနဲ့ ရခိုင် ရွှေ့ပြောင်း အလုပ်သမားတိ အပါအဝင် အရပ်သား ပြည်သူ 3000 ကျော်စွာ ဘာသာရေး ဘုန်းကြီးကျောင်းတိနဲ့ ဖိလွတ်ဖို့ နေရာတိမှာ စစ်ဘေးရှောင်နေကြရစေပါ။ ယ စစ်ဘေးရှောင်တိအထဲ ဒေသခံ ကချင် စစ်ဘေးရှောင်တိမှာ ဘာသာရေး အသင်းတော်တိက စားနပ်ရိက္ခာတိ ထောက်ပံ့ကူညီပီလို့ စားရေး သောက်ရေး စေ့ကေ အဆင်ပြေနေကတ်ကေလည်း ရခိုင် ရွှေ့ပြောင်း အလုပ်သမားတိမှာတော့ခါ တစ်စုံတစ်ရာ အကူအညီထောက်ပံ့မှု မရရေအတွက် စားရေး သောက်ရေး ဆိုးဆိုးဝါးဝါး အခက်ကြုံနေရရေလို့ ဒေသခံတိက ပြောပါရေ။ ဖားကန့်မြို့နယ်မှာ ကျောက်စိမ်း ရွှေတူးဖော်ရေး လုပ်ငန်းခွင်တိအပြင် ရာဘာ၊ ကျွဲ၊ နှစ်ပျော စရေ စိုက်ပျိုးရေး လုပ်ငန်းခွင်တိမှာ ရခိုင်က ရွှေ့ပြောင်း အလုပ်သမားတိ သိန်းနဲ့ချီ လုပ်ကိုင်လို့ ဟိကြောင်း ကချင်ပြည်နယ်ဟိ ရခိုင် တိုင်းရင်းသား စာပေနဲ့ ယဉ်ကျေးမှု အသင်း၏ စာရင်းတိအရ သိရပါရေ။ အရတစ်ပုဒ် အနေနဲ့ စစ်ကောင်စီ ထောက်ထားရေ မိုင်းကို နင်းမိပြီးကေ ကျောက်ဖြူ ဒေသခံ အမျိုးသမီးတစ်ယောက် ခြေတစ်ဖက် ပြတ်ထွားလာရေ သတင်းပါ။ ကျောက်ဖြူမြို့နယ်မှာ အကြမ်းဖက်ဖက်ဆစ် စစ်ကောင်စီ ထောက်ထားခရေ မိုင်းတစ်လုံးကို ဇွန် 25 ရက်နေ့ မိုးထက်ပိုင်း အချိန် တနားမိပနာ ပေါက်ကွဲမှုဖြစ်ပြီးကေ အမျိုးသမီးတစ်ယောက် ခြေတစ်ဖက် ပြတ်ထွားလာရေလို့ ဒေသခံတိက ပြောပါရေ။ ခြေတစ်ဖက် ပြတ်ထွားလာရေ အမျိုးသမီးစွာ ကျောက်ဖြူမြို့နယ် ဂုံရှင်ရွာ စည်ပုတ္တရထောင်က ဒေါ်သိန်းမြကြယ် 61 နှစ် ဖြစ်ပါရေ။ ဒေါ်သိန်းမြကြယ်စွာ ဇွန် 25 ရက်နေ့ မိုးထက် 10 နာရီ 15 မိနစ်လောက်မှာ သူ့အိမ်ကနေ ကားလမ်းမထက်သို့ လမ်းလျှောက်ထွက်လာရာ အကြမ်းဖက်ဖက်ဆစ် စစ်ကောင်စီ ကျောက်ဖြူအခြေစိုက် ခမရ 543 တပ်ရင်းအနား သီဟိုတောလမ်းကြားနားအရောက် မိုင်းတစ်လုံးကို တနားမိပနာ ပေါက်ကွဲမှုဖြစ်ခရေလို့ ဒေသခံတစ်ယောက်က Arakan Princess Media ကို ပြောပါရေ။ ယ မိုင်း ပေါက်ကွဲမှုကြောင့် ဒေါ်သိန်းမြကြယ်၏ ဘယ်ဖက်ခြေထောက် ဒုးချိုင့်အောက်ကနေ ပြတ်ထွားလာရေလို့ ဆိုပါရေ။ လက်ဟိ ဒေါ်သိန်းမြကြယ်မှာ ယ ခြေထောက် ပြတ်ထွားဒဏ်ရာနဲ့ ဆေးကုသမှု ခံယူနေရရေလို့ သိရှိရပါရေ။ ဟုတ်ပါရေ ကိုတင်ညာဦး။ အကြမ်းဖက် တုရောက်ဝိနည်း ပြေပါ သတင်ဒီထေက အရင်ဦးဆုံး တစ်ပုဒ်အနေနဲ့ တအောင်းပြည် နောင်ချိုမြို့မှာ တိုက်ပွဲဖြစ်ပွားခြင်း မရှိဘဲ စစ်ကောင်စီတပ်က ဟောင်ဝစ်ဇာ လက်နက်ကြီးနဲ့ 12 လုံး တုန်တီ ပစ်ခတ်တိုက်ခိုက်မှုတွေ ပြုလုပ်မှုကြောင့် ဒေသခံ အရပ်သား ပြည်သူတစ်ယောက် ထိခိုက်ဒဏ်ရာ ရခဲ့ရေလို့ တအောင်းအမျိုးသား လွတ်မြောက်ရေးတပ်မတော် TNLA က ဇွန် 26 ရက်နေ့မှာ သတင်းထုတ်ပြန်ထားပါရေ။ ဖြစ်စဉ်မှာ ဇွန် 26 ရက်နေ့ ညစာ 8 နာရီခွဲ အချိန်လောက်မှာ နောင်ချိုမြို့ ဇရပ်နယ်မြေ 9 မှာ တိုက်ပွဲဖြစ်ပွားစွာ မရှိဘဲ စစ်ကောင်စီတပ်စွာ ဟောင်ဝစ်ဇာ လက်နက်ကြီးနဲ့ လေးလုံး ပစ်ခတ်တိုက်ခိုက်မှုကြောင့် ပြည်သူတစ်ယောက် ထိခိုက်ဒဏ်ရာ ရခဲ့စွာနဲ့အတူ စစ်ဘေးရှောင်တိ နေထိုင်ရေး နေအိမ်တစ်လုံးမှာလည်း ထိခိုက်ပျက်စီးလာရေလို့ ဖော်ပြထားပါရေ။ အလားတူ ဇွန် 25 ရက်နေ့ ညအချိန်မှာလည်း စစ်ကောင်စီတပ်က ဟောင်ဝစ်ဇာ လက်နက်ကြီးနဲ့ ပစ်ခတ်တိုက်ခိုက်လိုက်တဲ့ လက်နက်ကြီးကျည် ရှစ်လုံးစွာ နောင်ချိုမြို့ ဇရပ်ကွက် နယ်မြေ 10 မှာ ကျရောက်ပေါက်ကွဲခဲ့တဲ့အတွက် လူနေအိမ် နှစ်လုံး ထိခိုက်ပျက်စီးခဲ့ပြီးကေ တချို့မှာဆိုကေ ကျောက်ကူဘုန်းကြီးကျောင်း အောက်ဘက် တောထဲအတွင်းသို့ ကျရောက်ပေါက်ကွဲခဲ့ရေလို့လည်း သိရပါရေ။ ယင်းကြောင့် မိတ်ဖက်ပြည်သူတို့အနေနဲ့ စစ်ကောင်စီ ဗုံးကြဲတိုက်ခိုက်မှုတွေကို ရှောင်ရှားနိုင်ဖို့ စစ်ရေးသတိ အမြဲရှိဖို့ လိုအပ်ပြီးကေ လေကြောင်းရန်က ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတွေကို လိုက်နာဆောင်ရွက်ဖို့ လိုအပ်ရေလို့လည်း တိုက်တွန်းထားပါသင့်ရေ။ ဆက်လက်ပြီးကေ ပဲခူးတိုင်း ကျောက်ကြီးမြို့နယ်အတွင်းရှိ စစ်ကောင်စီတပ်တွေကို စစ်တောင်းမြစ်ဝှမ်း စစ်ဆင်ရေးအဖြစ် တော်လှန်ရေးပူးပေါင်းတပ်တို့ ဖော်ဆောင်ခဲ့စဉ်မှာ စစ်ကောင်စီတပ်ဖွဲ့ဝင် ခုနစ်ယောက် သေဆုံးခဲ့ပြီးကေ 22 ယောက် စစ်သုံ့ပန်းအဖြစ် ဖမ်းဆီးရရှိခဲ့ရေလို့ အမျိုးသားညီညွတ်ရေးအစိုးရ NUG က ဇွန် 26 ရက်နေ့မှာ ထုတ်ပြန်ထားပါရေ။ စစ်တောင်းမြစ်ဝှမ်း စစ်ဆင်ရေးကို အမှတ် 2 စစ်ဒေသခွဲ JOC ၏ ကွပ်ကဲမှုနဲ့ ပြည်သူ့ကာကွယ်ရေးတပ်မတော် PDF ပဲခူးတိုင်းစစ်ဌာန ဗျူဟာ 25 လက်အောက်ခံ ဗျူဟာ 25 တပ်ရင်း 3707 အထူးကွန်မန်ဒိုတပ်ရင်းနဲ့ ကရင်အမျိုးသားလွတ်မြောက်ရေးတပ်မတော် KNLA တပ်ရင်း 8 တပ်ရင်း 9 တို့က ပူးပေါင်းလို့ ဇွန် 26 ရက်နေ့မှာ ကျောက်ကြီးမြို့နယ်အတွင်းရှိ စစ်ကောင်စီတပ်တွေကို ဝင်ရောက်တိုက်ခိုက်ခဲ့ရေလို့ ဖော်ပြထားပါရေ။ ယင်းစစ်ဆင်ရေးအတွင်း အကြမ်းဖက်စစ်ကောင်စီတပ်ဖွဲ့ဝင် ခုနစ်ယောက် သေဆုံးခဲ့ပြီးကေ 22 ယောက် စစ်သုံ့ပန်းအဖြစ် ဖမ်းဆီးရရှိခဲ့စွာနဲ့အတူ လက်နက်မျိုးစုံ 28 လက်နဲ့ ခဲယမ်းတိ အခြားစစ်သုံးပစ္စည်း အမြောက်အများတိကိုလည်း သိမ်းဆည်းရရှိခဲ့ရေလို့ ဆိုပါရေ။ အဆိုပါ ဖမ်းဆီးရရှိခဲ့ရေ စစ်သုံ့ပန်းတိကို ဂျနီဗာကွန်ဗင်းရှင်းနဲ့အညီ စနစ်တကျ ထိန်းသိမ်းထားရေလို့လည်း ဖော်ပြပါရှိပါရေ။ နောက်ဆုံးတစ်ပုဒ်အနေနဲ့ ပါကစ္စတန်နိုင်ငံ အရှေ့ပိုင်း ပန်ဂျပ်ပြည်နယ်မှာ ယာဉ်မတော်တဆမှု ဖြစ်ပွားမှုတစ်ခုကြောင့် အနည်းဆုံး လူလေးယောက် သေဆုံးခဲ့ပြီးကေ 19 ယောက် ထိခိုက်ဒဏ်ရာ ရရှိခဲ့ကြောင်း ပြည်နယ်သဘာဝဘေးအန္တရာယ် စီမံခန့်ခွဲရေး အာဏာပိုင်အဖွဲ့ PDMA က ဇွန် 26 ရက်နေ့မှာ သတင်းထုတ်ပြန်ထားပါရေ။ ပန်ဂျပ်ပြည်နယ်မှာ မိုးပြင်းထန်စွာ ရွာသွန်းမှုကြောင့် ကကောင်းအန္တရာယ်များရေ တောင်စောင်းလမ်းမှာ မိုးရွာသွန်းမှုနဲ့ ဆက်စပ်ပြီးကေ အရှိန်မထိန်းနိုင်ခဲ့ဘဲ ယာဉ်မတော်တဆမှု ဖြစ်ပွားခဲ့စွာမှာ လူလေးယောက် သေဆုံးခဲ့ပြီးကေ အရှင်တိအပါအဝင် အရာ 19 ယောက်မှာလည်း ပြင်းထန်ဒဏ်ရာ ရရှိခဲ့ရေလို့ ဆိုပါရေ။ အဆိုပါ ဒဏ်ရာရရှိခဲ့ရေ လူတိကိုတို့ခါ အရေးပေါ်ဆေးရုံတိသို့ ပို့ဆောင်ပေးခဲ့ရေလို့လည်း သိရပါရေ။ ယင်းအပြင် ပါကစ္စတန်နိုင်ငံတစ်ဝန်းမှာ ဇွန်လအတွင်းကပင် ဇူလိုင်လ 1 ရက်နေ့အထိ မုတ်သုံမိုး ဆက်လက်ရွာသွန်းဖို့လို့ မိုးလေဝသဌာနက ခန့်မှန်းထားပြီးကေ ပုံမှန်မိုးရေချိန် 25 ရာခိုင်နှုန်းထက်မနည်း ရေကြီးရေလျှံမှု အန္တရာယ် ပိုများလာပနာ် အထူးသဖြင့် မြေနိမ့်ပိုင်းဒေသတိမှာ ပိုမိုများပြားလာနိုင်ကြောင်း ထောက်ပြထားရေလို့လည်း သိရှိရပါရေ။ ဟုတ်ပါရဲ့ မမေလီပရေ အခုတစ်ခါတော့ ကျွန်တော်တို့ အားကစားသတင်းကိုလည်း တင်ဆက်ပေးကြပါမယ်။ U21 ချန်ပီယံရှစ် ဗိုလ်လုပွဲမှာ အင်္ဂလန်နဲ့ ဂျာမနီ တွေ့ဆုံဆိုတဲ့သတင်းကို တင်ဆက်ပေးပါမယ်။ 2025 ဥရောပ U21 ချန်ပီယံရှစ် ဗိုလ်လုပွဲမှာ အင်္ဂလန်အမျိုးသား U21 လက်ရွေးစင်အသင်းနဲ့ ဂျာမနီ U21 အမျိုးသားလက်ရွေးစင်အသင်းတို့ ထိပ်တိုက်တွေ့ဆုံနေကြောင်း BBC အားကစားသတင်းက ဇွန် 26 ရက်နေ့မှာ ဖော်ပြပါရေ။ အင်္ဂလန် U21 အသင်းအနေနဲ့ ဇွန် 25 ရက်နေ့က ယှဉ်ပြိုင်ခဲ့ရေ ဆီမီးဖိုင်နယ်မှာ နယ်သာလန် U21 အသင်းကို 2 ဂိုး 1 ဂိုးနဲ့ အနိုင်ယူပြီးကေ ဗိုလ်လုပွဲသို့ တက်ရောက်လာစွာပါ။ တစ်ဖက်မှာ ဂျာမနီ U21 အသင်းကလည်း ပြင်သစ် U21 လက်ရွေးစင်အသင်းကို ဇွန် 26 ရက် မိုးထက်သားက 3 ဂိုး ပြတ်နဲ့ အနိုင်ရပြီးကေ ဗိုလ်လုပွဲသို့ ရောက်လာစွာ ဖြစ်ပါရေ။ အင်္ဂလန်အသင်းနဲ့ ဂျာမနီအသင်းတို့၏ 2025 ဥရောပချန်ပီယံရှစ် ဗိုလ်လုပွဲကို တစ်ခါ လာဖို့ ဇွန် 28 ရက် စနေနေ့ည စလိုဗားကီးယား၏ နိုင်ငံမြို့တော် ဘရာတီစလာဗာမြို့မှာ ကျင်းပလာဖို့လို့ သိရပါရေ။ ဥရောပ U21 ချန်ပီယံရှစ် ဆုဖလားကို အင်္ဂလန်အသင်းက သုံးကြိမ် ဆွတ်ခူးထားပနာ် ဂျာမနီအသင်းကလည်း သုံးကြိမ် ဆွတ်ခူးရရှိထားကြောင်း သိရှိရပါရေ။ ဆက်လက်ပြီးကေ လီဗာပူးအသင်းစွာ ဘွန်မုတ်အသင်း၏ ဟန်ဂရီလက်ရွေးစင် ပွဲကစားသမား မီလိုစ် ကာဇက်စ်ကို ပြောင်းရွှေ့ကြေး ပေါင်သန်း 40 နဲ့ အပြီးသတ် ခေါ်ယူလိုက်တယ်လို့ ဇွန် 26 ရက်က အသင်းဝက်ဘ်ဆိုက်ကနေ တရားဝင် ကြေညာလိုက်ပါရေ။ လီဗာပူးအသင်းစို့ ကစားသမားနန့် 5 နှစ်စာချုပ် ချုပ်ဆိုလိုဖို့ ဖြစ်ပြီးကေ ကာဇက်စကိုအသင်းမှာ တစ်နှစ်လောက်ခပေါင် 1.5 သန်းကျော် ပီချေလိုဖို့လို့ သိရပါရေ။ ဘဲကစားသမား ကာဇက်စို့ ဒေရာသီ လီဗာပူးအသင်း၏ လေးယောက်မြောက် ကစားသမားတိုက် ခေါ်ဖို့ ဖြစ်ပြီးကေ လဟိန်း ပရီးမီးယားလိဂ် ချန်ပီယံ လီဗာပူးအသင်းစို့ ဒေနှစ်နွေရာသီ အပြောင်းရွေ့ အသုံးစရိတ်ကို ပေါင်သန်း 180 ကျော်ထိ သုံးစွဲထားပါရေ။ လီဗာပူးစို့ ကလပ်စံချိန်တင် ပြောင်းရွေ့ကြေးပေါင် 116 သန်းနန့် ကွင်းလယ်တိုက်စစ်ကစားသမား ဖလိုရီယန် ဝိုက်စ်ကို ခေါ်ယူထားရေအပြင် ဘဲကစားသမား ဖရင်ပေါင်ကို ပေါင် 29.5 သန်း၊ ဂိုးသမား အာမင် ပက်စီကို ပေါင် 1.5 သန်းယိုနန့် ခေါ်ယူထားရေလို့လည်း သိရပါရေ။ ဒေခု ပြောင်းရွေ့လာရေ အသက် 21 နှစ်အရွယ် ဘဲကစားသမား ကာဇက်စို့ ဘုန်းမအသင်းအတွက် ပွဲပေါင်း 94 ပွဲ ကစားခါစွာမှာ နှစ်ဂိုးသွင်းယူပီးခါပြီးကေ ဂိုးဖန်တီးမှု ခြောက်ကြိမ် ပြုလုပ်ထားရေလို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ အသင်းပျက်ဖို့ သတင်စော် မဟုတ်လို့ အီဒါဆန် ဆိုလိုက်တဲ့ သတင်းပါ။ မန်စီးတီးအသင်း ဂိုးသမား အီဒါဆန်က သူအသင်းကနေ ထွက်ခွာဖို့ဆိုတဲ့ သတင်းတိစွာ သတင်းမှားတိရာ ဖြစ်တယ်လို့ ဂျွန် 26 ရက်နေ့က သတင်းထောက်တိကို ပြောခါပါရေ။ ဆော်ဒီလိဂ်ရိုးက ကျွန်တော့်ကို ခေါ်ဖို့ ကမ်းလှမ်းခါစွာတိ ဟိပါရေ။ တချို့သတင်းတိကတော့ခါ အသင်းပျက်ဖို့ စီစဉ်နေရေလို့ ရေးခဲ့ပါရေ။ မဟုတ်ပါ။ ကျွန်တော့်အနာဂတ်က ဒေမှာပါလို့ ပြောခါပါရေ။ ဂိုးသမား အီဒါဆန်စွာ လွန်ခဲ့တဲ့ 2010 ခုနှစ်က ဘင်ဖီကာအသင်းကနေ ယူရိုသန်း 40 နန့် မန်စီးတီးကို ရောက်လာစွာ ဖြစ်ပနာ လဟိန်းမှာ အသင်းခေါင်းဆောင်အဖြစ်နန့် ကလပ်ကမ္ဘာ့ဖလား ပြိုင်ပွဲ ယှဉ်ပြိုင်နေပါရေ။ အသက် 31 နှစ်အရွယ် ဂိုးသမား အီဒါဆန်စွာ မန်စီးတီးအသင်းနန့်အတူ ပရီးမီးယားလိဂ်ဖလား ခြောက်ကြိမ်နန့် ချန်ပီယံလိဂ်ဖလားရိုးကို ဆယ်ခု ရရှိထားပနာ ပရီးမီးယားလိဂ် ရီလာအိတ်ကိုလည်း သုံးကြိမ်တိတိ ကလင်းရှင်း အများဆုံး ရရှိထားကြောင်း သိရှိရပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျော်ယုံမောင်နှမနှစ်ယောက်က တင်ဆက်ပီးခါစွာပါ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မိုးထဘက် 8 နာရီနန့် ညစာဘက် 8 နာရီယိုမှာ Facebook, website, YouTube နန့် Telegram Channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပေါင်တိ အေးချမ်းပြီးကေ လဟိန်း ကြုံတွေ့နေကြရတဲ့ အခက်အခဲ အကျပ်အတည်းတိကို တတူတူရင်ဆိုင် ကျော်ဖြတ်နိုင်ပနာ အာရက္ခပြည်သူပြည်သားတို့ မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခဖ နိုင်ငံတော်ကြီးကိုလည်း အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။